ଜୁହାର ସମସ୍ତଙ୍କୁ, କେନ୍ତା ଅଛନ୍ ଆପଣମାନେ? ଆଜି ନା ବହୁତ ମନ୍ କଲା ଅଫିସରୁ ଆସିକରି କି କାନିକା ଖାଏମି। କାନିକାରେ କିନ୍ତୁ ଆପଣମାନେ ଜାନିଛନ୍ ମେହନତ ବହୁତ ଏ। କାନିକା ବନ, ଦାଲ୍ ବନ, ଖଟା ବନ, ଭାଜି ବନ, ବହୁତ କାମ ଥିସି। କିନ୍ତୁ ଫିର୍ ବି ଭାବଲି ଯେ ଆଜି ତ ବନେଇକି ରହେମି। ବିନା ପିଆଜ ରସୁଣରେ, ଖାଁସି ବି ହେଇଯାଉଛେ, ଏତ୍କି ମସଲା ଅଛେ, ବଟା ମସଲା ଦେଇକିରି ଦାଲ୍। ଇଟା ବନୁଛେ ଘାଣ୍ଟ ତରକାରୀ, ଇଟା ହଉଛେ ଟମାଟର ଖଟା, ଆଉ ଇଟା ଶାଗ୍‌ର ତୟାରୀ ହଉଛେ। ଦେଖୁନ୍, ଘି, ଘରର୍ ଘି ଦେଇକିରି ସବୁ କିଛି ବନା ହଉଛେ। ଆଉ ଭାଜି ଶାଗ୍ ବନାମି, ଇଟା ମୋର୍ ଘରର୍ ଭାଜି ଏ। ଆଉ କାନିକା ଲାଗି ଭାତ୍ ବୁତରେଇଛେ, କାନିକା ବି ବନାମି। ଆଉ ବନେଇକିରି ଦେଖାସି କେନ୍ତା ବନବା। ଇହାଦେ ଇଟା ବନୁଛେ କାନିକା। କାନିକାରେ ଦେଇଛେଁ ଜିରା ଟିକେ, ଆଉ ଇଲାଇଚି ଦେମି। ଆଉ ମମି କାଣା କାଣା କହିଥିଲେ, ଇହାଦେ ଏଇଥିରେ ଭାତଟା ଟିକେ ଛାନି ଦିଅ ତ, ଭାତ। ଇହାଦେ ଇଟା କାନିକା ବନୁଛେ। ଟମାଟର ଖଟାରେ ନା ମୋର୍ ମାଉସୀ ମତେ ଆମ୍ବୁଲ ଟିକେ ଦେଇଥିଲେ, ହେଟା ଟିକେ ପକେଇ ଦଉଛେ, ମସ୍ତ ଆମ୍ର ବି ଫିଲିଂ ଆସ୍ବା। ଇହାଦେ ହେଇ ବସଲାନ ଏଇଟା ଟିକେ ଟିକେ। ଆଉ ଇହାଦେ ମୁଇଁ କାନିକା ବନାମି। କାନିକାରେ ଇଟା ଦେଲି ଭାତ। ଆଉ ଇଥିରେ ଦେମି ହଲ୍ଦି। ଆଉ ମୁଇଁ ଏଥିରେ କେନ୍ସି ବି ମିଠା ଜିନିଷରେ ଟିକେ ନୁନ୍ ଦେସନ୍। ନୁନ୍ ଦେଲେ କାଣା ହେସି କି ଇଟା ଆପଣ ଜାନିଛନ୍, ଇଟା ଆମର୍ ହଲ୍ଦି ବି ଆମର୍ ଘରର୍ଟା। ଆପଣଙ୍କୁ ବତାମି କେବେ ଇତାର୍ ଷ୍ଟୋରି ବି। ହଲ୍ଦି ବି ଆମର୍ ଘରର୍ ଏ, ଆଉ ଘିଟା ବି ମୁଇଁ ନିଜେ ହିଁ ବାହାର କରିଛେଁ। ନୁନ୍ ଦେମି, ଚିନି ପରେ ଦେମି। କେନ୍ସି ବି ମିଠା ଜିନିଷରେ ନୁନ୍ ଦେଲେ ତାର୍ ଟେଷ୍ଟଟା ଏନହାନ୍ସ ହେସି। ଜୁହାର ସବକେ। ଜୁହାର ଆଉ ଥରେ। ଏଥିରେ ଦେଖୁନ୍, ଏତେ ମେହନତ କଲା ପରେ କାଣା କାଣା ବନଲା। ଇଟା ହଉଛେ, କାଣା ଜବରନ୍ ରଙ୍ଗ ଦିଶୁଛେ ଦେଖୁନ୍, ମୋର୍ ମା ବହୁତ ଖୁସି ହେବେ। କାନିକା, ଘାଣ୍ଟ ତରକାରୀ, ଟମାଟର ଖଟା ଗୁଡ଼ ଦିଆଟା, ଇଟା ହଉଛେ ଦାଏଲ୍, ଆଉ ଇଟା ହଉଛେ ଭାଜି ଶାଗ୍। କେତେ ମେହନତ କରିଛେଁ ଦେଖୁନ୍ ମୁଇଁ ଖାନା ବନାବାର୍ ଲାଗି ଆଜି। ମନ୍‌କେ କାଣା କରବ, ଜିଭଟାର୍ ନା ବହୁତ ପ୍ରୋବ୍ଲେମ୍ ଏ, ପାପି ପେଟ୍। ଇଟା ହଉଛେ ଆମର୍ ଭୋଗ ଥାଲି, ଭଗବାନକୁ ସବୁ ଦେଇଛୁଁ, ଭାଜି ନାଇଁ ଦେଇ, କାଏନା ଭାଜିରେ କହେମି ଟିକେ ଲେସୁନ୍ ପକେଇଦେଲି, ବିନା ଲେସୁନ୍ ଥି ଭାଜି ଭଲ୍ ନାଇଁ ଲାଗେ। ଇହାଦେ ମୋର୍ ଝିଅ ଆମର୍ କାହ୍ନାକେ ଇ ଥାଲିଟା ଭୋଗ ଲଗାବା। ଆସ। ତୁଲସୀ ବିନା କାହ୍ନାକେ କିଛି ଭୋଗ ନାଇଁ ଲାଗେ। ଆମେ ନା ଟାଇମ୍ ପାଇଲେ କାହ୍ନାକେ ଭୋଗ ଲଗାସୁଁ। ଆମର୍ କାହ୍ନା ଦେଖୁନ୍, ଛୋଟେ ମନ୍ଦିର ଏ, ତ ମନ୍ଦିର ଉପରେ ତ ଭୋଗ ରଖବାର୍ ଜାଗା ନାଇନ। ଇଟା ହଉଛନ୍ ମୋର୍ କାହ୍ନା, ଆଉ ଇଟା ତାଙ୍କର୍ ମନ୍ଦିର। ଆଜି ମୋର୍ କାହ୍ନା ଖାଏବେ, ମହାରାଷ୍ଟ୍ରିଆନ୍ କାହ୍ନା ଖାଏବେ ଓଡ଼ିଆ ଖାନା। That is what the beauty. Sambalpuri ଟୁକେଲ୍ in Konkan. ଭଗବାନ ଭୋଗ ଲଗଉନ୍ ଆଉ ସମସ୍ତଙ୍କୁ ଖୁସି ରଖୁନ୍। Thank you, bye bye, ଧନ୍ୟବାଦ।